ພີ່ນ້ອງ ເປີດພາບມາກໍປ່ຽນມຸມປ່ຽນທ່າກັນເດີພີ່ນ້ອງ ສຸກຜູ້ສຸກຄົນ. ມື້ນີ້ທາງບ່າວສອນກໍບໍ່ໄດ້ມີຫຍັງທຸກຄົນ ມື້ນີ້ນີ້ ໄດ້ໜົມຈີນທຸກຄົນ ມາກິນແຊບໆນຳກັບບ່າວສອນພີ່ນ້ອງ ຢູ່ໃນສວນຜັກກ່ອນພີ່ນ້ອງມື້ນີ້. ໂອ້ ນີ້ ກໍຊິກິນກໍຊິເດັດຜັກເສີມກ່ອນພີ່ນ້ອງ ເສີມບ່າວສອນປູກໄວ້ນະທຸກຄົນ. ນີ້ ມັນກຳລັງແຕກຊົ່ວໆຢູ່ເນາະທຸກຄົນ. ນີ້ ເຮົາກໍຊິກິນກັບນີ້ແຫຼະ ໜົມຈີນນີ້ແຫຼະພີ່ນ້ອງ. ລ້າງນ້ຳກ່ອນ. ໂອ້ ຖືກໄມ້ນີ້ເນາະ. ເຮົາກໍຊິມາເດັດໃສ່ຈັ່ງຊີ້ທຸກຄົນ ມາແຊບໆນຳກັນເດີພີ່ນ້ອງ ໝູ່ເພື່ອນກັນເບິດທຸກໆທ່ານ. ມາກິນເຂົ້າປຸ້ນພີ່ນ້ອງເອີຍມື້ນີ້. ຜູ້ໃດຢາກກິນແບບໃດກໍເຮັດໂລດພີ່ນ້ອງ. ເບື້ອງຫຼັງກໍນີ້ ໝາກຖົ່ວ ບໍ່ຕ້ອງໄປຊື້ພີ່ນ້ອງ ເອົາໂລດ ເດັດເອົາໂລດນີ້ ນີ້ ຖົ່ວຜັກຍາວນະທຸກຄົນ ເດັດເອົາແບບງ່າຍໆນະ ຂອງເຮົາປູກເອງນີ້ ຢາກໄດ້ເດັດເອົາໂລດ ກິນໂລດທຸກຄົນ. ລອງເຮັດຄືແບບບ່າວສອນເດີທຸກຄົນເດີ ນີ້ ເບິດແລ້ວບັກຖົ່ວກູຫາ ນະ ເຈົ້າຂອງເຂົາມາທວງໝາກຖົ່ວພີ່ນ້ອງ ເຮັດບາດນີ້ໄປ ມາ ແຊບໆນຳກັນພີ່ນ້ອງ ມາ. ໂອ້ຍ ຂາດຢ່າງດຽວທຸກຄົນ ຂາດກະປິພີ່ນ້ອງ. ກິນຂະໜົມຈີນມັນຕ້ອງມີກະປິນຳນະທຸກຄົນນະ. ມາ ມາ ແຊບໆນຳບ່າວສອນກ່ອນ ກ່ອນຊິກິນກໍຕ້ອງຊົ່ວຊະກ່ອນນະທຸກຄົນ. ລູກຊີ້ນຄຳໃຫຍ່ໆເລີຍນະ ໂອ້ຍ ຜັກກະເຫ່ຍຊ້ຳນະ. ມາ ມາ ມາທຸກຄົນ ແຊບໆ ແຄ່ຊາວຊື່ໆກໍແຊບແລ້ວນະທຸກຄົນເດີ ຍັງບໍ່ໃສ່ປາກນະ. ມາ ມາເດີພີ່ນ້ອງເດີ FC ຢູ່ໃນປະເທດ ແລະ ຕ່າງປະເທດ ພີ່ນ້ອງກໍຍິນດີຕ້ອນຮັບສູ່ຊ່ອງບ່າວສອນບ້ານນາ Channel ແລະ ທາງບ້ານຟ້ານະເດີທຸກຄົນ. ຝາກກົດໄລກົດຕິດຕາມ ມາ ມາ ມາ. ໂອ້ ເສັ້ນມັນເສຍນັ້ນແຫຼະຈັກໜ່ອຍ. ໂອ້ຍ ເພື່ອຊິຕໍ່ໄມ້ໄດ້ພີ່ນ້ອງເອີຍ ຈົນນ້ຳຈີນຈະອືດພຸ້ນນະ. ມາ ເອົາຫຼາຍຢ່າຫ່າງ ຫິວແລ້ວ. ແຊບເອີຍ ມາເດີ ມາເດີ. ຜັກເສີມ ຫອມສະລະແໜ່ທຸກຄົນນະ ກິນກັບນ້ຳຈີນພີ່ນ້ອງ ຄັກ ມັນຕັດກັນເດ້. ຍັງບໍ່ເຜັດ ພິກກ່ອນ ເອົາພິກອີກ. ພິກ ພິກ ເອົາພິກນຳອີກພີ່ນ້ອງ ເອົາແບບຈວດໆ ຈະໄດ້ເຜັດໆນະທຸກຄົນ. ໂດດ ໂດດ. ຕັກຍາກແທ້. ແຊບຢູ່ພີ່ນ້ອງ ເບິດຄຳຊິເວົ້າ.